မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးတေႃႇ မႃးလဵၼ်ႈၵဵမ်း မႃးလဵၼ်ႈလိၵ်ႈၵၼ်တေႃႇၶႃႈ။ မၢႆ 19 ၶႃႈ။ မႃးထိုင်ၼႂ်းထမ်ႈသူႇသၢၼ်ႇ လၢပ်ႇထမ်းမိၼ်းၼႆႉ ၽၢၵ်ႈ 18 ႁဝ်းၶႃႈဢွၼ်မႃးပိုတ်ႇၽွၼ်းယဝ်ႉၼႆႉ မႃးဢဝ် မႃးသူႈၵပ်း ၽူႈၽိထၵ်ႉပိုၵ်ႉသႃတီႈၼႆႈၵေႃႈ ၶိုၼ်ႈမႃးတီႈၼႆႈ တီႈထမ်ႈၼႃႇ မႃးပိုတ်ႇၽွၼ်းဝႆႉၼႆႉ တီႈၶႃႈတတ်းၶလိပ်ႉဝႆႉၼၼ်ႉလႄႈ မႃးတႄႇၵၼ်တီႈၼႆႈၶႃႈ။ လူတ်ႇသမ်ႉမႃး ဝႃႈဢမ်ႇသမ်ႉၵေႃႈ ဢမ်ႇလူတ်ႇဢႃႈ။ ၶႃႈဢမ်ႇလႆႈႁၢင်ႈဢီႈသင်သၵ်ႉသိတ်ႉဝႆႉၼေႃႈ၊ ဝႅတ်ႉသၵ်ႉသိတ်ႉဝႆႉ။ ယႃႇလၢႆႈၶိူင်ႈလၢင်ႉဢိင်ၵမ်ႈ၊ ဢဝ်ၶိူင်ႈလၢင်ႉလႆႈလီဝႃႈ။ ဢဝ်ၼႆႉ တေႃႇၶဵဝ်ၼႆႉၵေႃႈလႆႈ ၸၢင်ႈဢဝ်ၵေႃႈ။ မၼ်းလုၵ်ႉလိ ဢၼ်တီႈၼႆႈၼႆႉ လႆႈသႂ်ႇၵၢၵ်ႇသေႃးလၢပ်ႇႁိၼ်ၼႆႉ ၶဝ်ႈၵႂႃႇၶႃႈၼႃႇၼႃႇ။ တီႈဢၼ်ပဵၼ်ၵူၼ်းၼင်ႈတၢႆတီႈၼၼ်ႈ တေမီးၶႂၢၼ်ၵူလၢပ်ႇ မႃးၵႆႈၶႃႈမႃး ဢဝ်ဝႆႉ မႃးၵႆႈ ၶႃႈလိုမ်းဢတ်းၶလိပ်ႉ ၶႃႈလိုမ်းဢတ်းၶလိပ်ႉဝႆႉဢႃႈ။ ၵမ်းၶႃႈတေၼႄၵမ်း ဢၼ်ၶႃႈဝႃႈ ၶႂၢၼ်ၵူလၢပ်ႇၼႃႇဝႃႈ တႃမႅတ်ႉၵူလၢပ်ႇ တႃမႅတ်ႉမွၵ်ႇမိၼ်းသီႇၼႆႉ ဝႃႈပဵၼ်ၵႂၢမ်းတႆးတႄႉ။ ဢၼ်ၼႆႉၶႃႈ ပဵၼ်သၢႆသလၢတ်ႇ ၶဝ်ၶႂ်ႈလဵၼ်ႈသၢႆသလၢတ်ႇၵေႃႈ မႃးဢဝ်လႆႈၶႃႈၼႃႇ။ ယိုဝ်းယၢင်ႇဝႃႈ ယိုဝ်းယၢင်ႇတိၵ်းတိၵ်းဝႃႈ။ ဢေႃႈ လူဝ်ႇၵၢဝ်ႇတၢင်းၼိူဝ်ပုၼ်ႉၼႃႇ။ လူဝ်ႇမႃးဢဝ်တူဝ်ၼႆႉတၢႆၶႃႈ။ မႃးဢဝ်တူဝ်ၼႆႉတၢႆလႆႈၼႆ လုၵ်ႉတီႈဢဝ် ၵေႃႈဢဝ်ထၢတ်ႈသၵ်ႉသိတ်ႉသႂ်ႇ ႁၢင်ႈသႂ်ႇတႄႉ ဢမ်ႇလုၵ်ႉဢဝ်ၶႃႈၼႃႇ။ တၢႆ ဢဝ်တူဝ်ဢၼ်ပဵၼ်မိူၼ်ယၢင်ႇတူဝ်ၶျုပ်ႉၸီးဝိတ်ႉၼႃႇ ဢဝ်တူဝ်ၼၼ်ႉတၢႆၵေႃႈ လႆႈဢွင်ႇဢႃႈ။ တေလုၵ်ႉဝႆႉယၢင်ႇတိၵ်းတိၵ်း။ တၢင်းၼႆႉမီးတၢင်းလပ်ႉၵႂႃႇၶႃႈၼႆႉ ၽၼ်းၼႆႉ ပၢပ်ႇ။ ၼႂ်းၼႆႉတေမီးပွတ်းတူင်ႇ ၼႆႉႁွင်ႉ BT မႃးၸွႆႈၵေႃႈလႆႈ။ တီႇၽူႇလႃႇ မရၼဝႃႈ။ ပႆပီႇတီႇမႃးၵွၼ်ႇ။ ဢူဝ်ႇၶေႇ ၶဝ်ႈၵၼ်ယဝ်ႉ။ လၢပ်ႈႁွမ်ႁႅင်းလႃႈဝႃႈ။ ယႃႇလုမ်းဢႃႈ။ ၶိဝ်းၼႃႇႁႄႉ ၸွၵ်းၵႂႃႇၸွၵ်းမႃး။ တၢႆ မိတ်ႈသင်ႁၢၼ်သီၶၢမ်းဝႃႈ။ လႆႈဢၢႆႇထႅမ်မႃးသွင်ဢၼ်။ ဢၢႆႇထႅမ်သမ်ၶၼ်ၶႃႈၼႃႇ ပဵၼ်ၶႅတ်ႉ ပဵၼ်ဢၢႆႇထႅမ်ၽႃႇရၵိတ်ႉ ၶႅတ်ႉ ဢီႈသင်ဢႃႇ ၶွင်ရူဝ်ႇၵျႃႇ ပႆဢဝ်ဢႃႇ ပဵၼ်ၽႃႇရၵိတ်ႉၶွင်ရူဝ်ႇၵျႃႇ။ ႁႂ်ႈလူင်းဢၼ်လႂ်ၼႆႉ တူၺ်းတၢင်းၼႆႉၵွၼ်ႇ။ ဢူဝ်ႈ ၽၼ်းႁႅင်းလိူဝ်။ ၽႅရီႇဢႃႈ ႁႃၽႅရီႇဢမ်ႇလႆႈမႃးၵႆႈ။ သတိၶႃႈၼႃႇ ၼႃႇၶႃႈ တေမီးပူလူင်မုတ်ႉၶိုၼ်ႈမႃးၶႃႈ။ ပတ်ႉၵႆလိူဝ် ဝၢင်းမၼ်းၼမ်လႆႈမႅၼ်ႈၼႃႇၼႆႉ။ ပူၼ်ႉၶႃႈဝၢင်း။ ဢူဝ်ႈ ၶူင်းႁႅင်ႇလုၼ်းဝႃႈ ၸႂ်ႈ ၸႂ်ႈ။ လႆႈသတႄႇတတ်ႉ ၽိူမ်ႉၶိုၼ်ႈမႃး မဵဝ်းဢိတ်းမဵဝ်းဢွတ်း။ ဢူဝ်ႈ ဢဝ် မီးပိုတ်ႇၽၵ်းတူလႆႈလႃႈႁဝ်း။ ပေႃးဢမ်ႇလႆႈၵေႃႈ လဵဝ်လူင်းၵႂႃႇတၢင်းၶႃႈ ၶိုၼ်ႈၵႂႃႇမိူဝ်ႈၵႆႈငၢႆႈဝႃႈ။ မၼ်းၼၼ်ႉပိုတ်ႇၽၵ်းတူ။ တွၵ်ႇရၶၢင်ႈၵႅဝ်ႈသူသၢၼ်သီႇ မႃးၵႆႈလိုမ်းၵဵပ်း။ လူင်းဢႃႈ ႁူးတၢင်းၼႆႉၵေႃႈၶႃႈ ပေႃးဢမ်ႇ တၢင်းမႃးၵႆႈ မႃးတၢင်းၵၢင်ဢႃႈ။ လိူဝ်ႁူးၼႆႉဢႃႈ။ ၸင်ႇၶႃႈလူင်းမႃးၼႆႉ ၵမ်းလဵဝ် ပေႃးလႆႈဢႃႈ မႂ်း။ ႁဵတ်းလုၵ်ႈႁဵတ်းသင် ႁဵတ်းလုၵ်ႈႁဵတ်းသင် ၶႂ်ႈထၢမ်ၼႃႇ။ ဢူဝ်ႇၶေႇ ပိုတ်ႇႁွင်ႈပွတ်းယဝ်ႉ ၶိုၼ်ႈၼႃႈမၢင်ပွတ်းယဝ်ႉၼၼ်ႉလႄႈ ပဵၼ်ၺႃးပွတ်းယဝ်ႉၵေႃႈ ဢမ်ႇႁူႉ။ လိူတ်ႈၶႃႈမူတ်းယဝ်ႉ ၶႃႈယွၼ်းၵၼ်ၼင်ႈဢဝ်လိူတ်ႈဢိတ်း။ ယွၼ်းၶိုၼ်ႈၵႂႃႇတိူမ်းလိူတ်ႈဢိတ်းၶႃႈ။ ၺႃးပွတ်းမႅဝ်းထႅင်ႈယဝ်ႉဝႃႈ။ မၼ်းၺႃးပွတ်းမႅဝ်းထႅင်ႈၼႄႇ ထူဝ်းၼႃႈ။ လုၵ်ႉႁႅင်းဢႃႈ ၼွၼ်း။ ပဵၼ်လုၵ်ႉႁႅင်း။ ၽီသိူဝ်ႈမွတ်ႇမႆႉ ၵပ်းမိူဝ်းမွတ်ႇမႆႉ ၵပ်းမိူဝ်းမႆႉၾႆး ႁႂ်ႈႁွင်ႉၸိူင်ႉၵေႃႈ ႁွင်ႉၶႃႈလႃႈ။ ပပ်ႉလၵ်း တီႈၼၼ်ႈၼႆႉ ယိၼ်းပၼ်ႇမႃးမိူဝ်ႈလႂ် ထၢင်ႇၸႂ်ႉၺႃးတူဝ်ၸႂ်ႉဝႅတ်ႉယဝ်ႉ။ ဢေႃႈ တူဝ်ယင်းဝႃႈ။ ႁႅင်းလိူဝ် ႁႄႉလူဝ်ႇ။ ဢဝ်ထၢတ်ႈသၵ်ႉသိတ်ႉဢႃႉ မၢင်ၽီလူပ်ႇယဝ်ႉၼႃႇ ၼႆၵေႃႈ ဢမ်ႇႁူႉဝႃႈမၼ်းၵဝ်းၼႃႇ။ သႂ်ႇလၢပ်ႇယႂ်ႇၼႆႉၵေႃႈလႆႈလႃႈ။ ယၢဝ်းၸၢတ်ႈၼႃႇ ၵႃႈၼၼ်ႉၵေႃႈလႄႈ ၵႃႈၼၼ်ႉၵေႃႈလႄႈ ပီဢႃႈ။ ဢူဝ်ႈ ဢူဝ်ႈ ယင်းလႄႈ တူႇလီၽႅတ်ႇ ပၢပ်ႇ ပလၢတ်ႇ ၸွမ်ဝဵတ်ႈ။ ယႃႇလိုမ်းၵဵပ်းတိုၵ်းၼႆၶႃႈၼႃႈ၊ ယႃႇလိုမ်းပိုတ်ႇ မီးၶွင်ယၢင်ႇမူတ်း၊ ႁၢၵ်ႈမေႃလၼ်ႇၼႃႈထႅင်ႈဢႃႈ၊ ဢဝ်ပၼ်ဢသုၼ်ၵိူဝ်းလႅင်းဢႃႈ။ ဢွၵ်ႇ ၸိမ်ႈမႃးလႄႈလူး။ ဢူဝ်ႇၶေႇ ထၢမ်ၼႆႉၵေႃႈ ၶေႇယဝ်ႉၶႃႈ။ လိူဝ်ၽၢႆႇတၢင်းၼိူဝ်ၼႆႉၵေႃႈၶႃႈ ပႆႇလႆႈၶႃႈ။ ဢူဝ်ႇၶေႇၶႃႈ ယွၼ်းဝပ်ႉမိူဝ်းတူၵ်းၵူၼ်းဝႆႉၵမ်းၵွၼ်ႇ။ မိူဝ်းႁဵတ်းၽႃႇရၵိတ်ႉ ၽႃႇရၵိတ်ႉၶွင်ရူဝ်ႇၵျႃႇ။ မိူဝ်ႈၵႆႈၶႃႈ ၵဵပ်းဢၢႆႇထႅမ်ႇ ဢၢႆႇထႅမ်ႇသမ်ၶၼ်မႃး မိူဝ်ႈၵႆႈ ၼႆႉ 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 ตราประทับพิธีกรรมในคืนปฏิบัติการ ဢဝ်ၼႆႉမႃးပၼ်ရူဝ်ႇၵျႃႇတူၺ်း။ Ah, we meet again after all. I apologize for any offense given by my bearing, but I'm quite unable to move, you see. So, what do you need? Ah, you defeated Godrick and claimed yourself a great rune. Looks like we both got what we wanted out of Stormveil, didn't we? Well done, friend. Something to mark the occasion. Go on, take it. ရူဝ်ႇၵျႃႇပၼ်လၢပ်ႇႁဝ်းမႃး လၢပ်ႇလႄႈပႄႇၶွင်ရူဝ်ႇၵျႃႇဝႃႈ ဘွၵ်ႇ 8 ၵွၼ်ႇၼၼ်ႉၼႃႇ။ As you might have guessed, I still can't move. My fighting days are behind me. No need to be polite. I've no use for it anymore. ဢူဝ်ႇၶေႇ ၺႃးဢၼ်ႁၢၵ်ႈယၢင်ႇမႆႉတႅင်းဢူၵ်းဝႃႈၼၼ် တိၼ်ႁဝ်းလူင်းတႂ်ႈပရႃသၢတ်ႇသတွမ်ႇဝီးၼၼ်ႉ။ The misshapen corpse under Stormveil. That is a sacred relic of the Black Knives plot, as that famed night of assassination is known. It happened during the golden age of the Erdtree, long before the shattering of the Elden Ring. Someone stole a fragment of the Rune of Death from Maliketh, the Black Blade, and on a bitter night murdered Godwyn the Golden. That was the first recorded death of a demigod in all history, and it became the catalyst. Soon, the Elden Ring was smashed, and thus sprang forth the war known as the Shattering. I once wished to become a scholar, you see. I've spent many an hour scouring the archives for knowledge of that fateful plot. The world has grown crooked, and if you intend to put it to rights, you'd better understand what happened to make it this way. And that thing is to blame for the shape I'm in now. I urge the utmost caution. Don't disturb the corpse more than necessary. ၼၼ်ႉ ဢၼ်ၼႆႉ ၽႃႇရၵိတ်ႉ မွပ်ႈတႃပထပ်း လၢပ်ႇထမိၼ်းႁႂ်ႈ။ This is a black knife print. I can scarcely believe you managed to get your hands on this. You recall our conversation about the Night of the Black Knives, yes? They say the assassins who carried out the deed were scions of the Eternal City, a group entirely of women, arrayed in armor of silver under cloaks which fooled the eye. The knives they wielded, though, were imparted with the power of the Rune of Death through sinister rite. Please, I beg of you, lend me the knife print for a time. I'd love nothing more than to tease out its secrets. Though only a fragment, a very specific ritual had to be performed to impart the power of the Rune of Death. Traces of the one who performed the rite are sure to remain in the imprint. Half my body has been suffused with death. I'm certain it will help me see. ဢူဝ်ႇၶေႇ ၵေႃႈမႃးၵႂႃႇၼင်ႈဝၢပ်ႇတီႈၼႆႈ ၶိုၼ်းမႃးႁႃလူတ်ႉၸေးမႂ်ႇ။ လႆႈယဝ်ႉ ႁႃမႂ်ႇလႆႈ။ Ah, hello. I was hoping to see you. My examination is complete. Here's the knife print back, with my thanks. Now I have a fairly good idea who performed the rite upon the blade. The person who orchestrated the Night of the Black Knives, Lunar Princess Ranni, one of the children born to King Consort Radagon and his first wife, Rennala, demigod and sister to General Radahn and Praetor Rykard. Hers was the name I discovered in the imprint. Truly, you have my thanks. But if I might be so bold, I would like to ask something more of you. If Ranni truly is the one who plotted that fateful night, then she should bear the curse mark of destined death somewhere upon her flesh. I would like you to procure it for me. And then all will be laid bare. I will have the answers I have sought for so long. ထၢမ်တမ်ႇၼႅင်ႇၶွင်ရၼ်ႇၼီႇ ယူႇတီႈလႂ်ၼႆဝႃႈၼႃႇ ဢၼ်ၼၼ်ႉ။ I have some idea of Ranni's potential whereabouts. There's a manor to the north of the Academy of Raya Lucaria. It is the familial home of the Carian royals from whom Ranni descends. There's been talk of the old royals' vassals gathering there in recent years. Ranni's whereabouts since the Shattering are a well-kept secret. She hasn't been seen even once, but I suspect she might have returned to the manor in which she was born. ဢူဝ်ႇၶေႇ ၽႃႇရၵိတ်ႉၶွင်ရူဝ်ႇၸေႇၵေႃႈယဝ်ႉဢႃႈ။ ၵႃႈယူႇႁိုင်ဢိတ်းၵမ်း ရူဝ်ႇၸေႇတေတၢႆၶႃႈ။ Well, I took you for no matter. Lay out your arms. ဢပ်ႉၵရဵတ်ႉလူင် ဢပ်ႉၵရဵတ်ႉလၢပ်ႈပႆဢိတ်းလူး။ ဢပ်ႉၵရဵတ်ႉလၢင်ႉဝိၺ်ႇၺၢၼ်ႇႁေ။ Greetings. Are you here for spirit tuning? ၼင်ဝိၺ်ႇၺၢၼ်ႇၼႂ်းတမ်ႇၼၢၼ်း။ မၼ်းလၢတ်ႈမႃးၵွတ်ႇလူၺ်ႈ ၽေးလႆႈလူး မီးၽႃႇရၵိတ်ႉယၢင်ႇၶိုၼ်ႈၼေႃႈမူႇ။ I am pleased to see you again. တၢင်ႇလႆႈပႆႇမီးယဝ်ႉၼႃႇ။ Would you like me to hold you? The blessing is, would you like now? You are so very warm. I was known as a deathbed companion where I come from, after I received the warmth and lively vigor from a number of champions. I lay with the remains of an exalted noble to grant him another chance at life. To do so is the purpose of my being. But before I could bear the noble into new life, I was awakened by the guidance of grace and chased from my birthplace. Pray, be kind. Despite all that, I still wish to be a deathbed companion. So please, let me hold you like this as often as it takes. My dear, have you ever heard of Black Knife Prince? Dear Roger likes to talk of them when abed, and the ancient plot in which the first of the demigods was slain. The black knives wielded by the assassins who committed the act, along with the impressions they made, somehow hide the truth of the conspiracy. These grand affairs are hardly my forte, but dear Roger began to weep as he spoke. In truth, I've heard tell from someone else about the Black Knife Prince that fascinate dear Roger so. ဢၼ်ၼႆႉပဵၼ်မႅၼ်ႈတီႈ ပဵၼ်မၵ်းထမ်းဝႆႉ တီႈထမ်ႈႁဝ်းၵႂႃႇမႃးမိူဝ်ႈၵႆႈၶႃႈလႄႈ ဢၼ်ၶႃႈၵႂႃႇမႃးမိူဝ်ႈၵႆႈ။ တီႈတႄႉၼႆႉ မႃးယွၼ်းၽႅၼ်ႇတီႈတီႈၼွင်ႉၼႆႉၵေႃႈ လႆႈမႃးၽႅၼ်ႇတီႈ ႁဝ်းၵႂႃႇၸွမ်းၽႅၼ်ႇတီႈ ၵေႃႈၼႃႇ ၶႃႈၵႂႃႇမႃး။ But it wouldn't be right to give this to him, stuck as he is in the Round Table Hold. Perhaps you could make use of it? ၶႃႈပေႃးဢဝ်မႃး မႃးပၼ်ရူဝ်ႇၵျႃႇယဝ်ႉဢႃႈ ၼွင်ႉၽေးလႆႈလၢတ်ႈဢႃႈ ၽေး ၼႃႇလီႇႁႅင်ႇၽူႈဝႃႈၶျူၼ်း မႃးလၢတ်ႈတေႃႇဝိတီႇ ႁိုဝ်ဝိတီႇဝႃႈငႆ။ Hello there. What can I do? ၵဵဝ်ႇၵပ်းရူဝ်ႇၵျႃႇ။ Are you acquainted with a man named Roger? You know, the piteous fellow hiding away on the balcony. He was a formidable spellblade in times past. Don't let his easy air deceive you. He was wise beyond his years, stout of heart, and clear of mind. No more, though. You see him now, ravaged by thorns, muttering and rambling, like he's half dead already. I can't stomach to watch. Take well the lesson, friend. That's how you end up when seduced by those who live in death. When grace is sullied, it rots people from the inside, breaks them. ဝိတီႇၼႆႉၵေႃႈ ရူဝ်ႇၵျႃႇၶႃႈ ၽယၢမ်းပဵၼ်တႆးၵေႃႉၵၼ်ၶႃႈၼႃႇ ဝႃႈ လၢတ်ႈဝႆႉ ယၢမ်ႈပဵၼ်တႆးၵေႃႉၵၼ်ဝႃႈၼႃႇ။ တၢင်းၼိူဝ်ၼႆႉၵေႃႈ ဝႆႉၵႃႈၼႆႉၵွၼ်ႇ တၢင်းၼိူဝ်ၼႆႉ မႃးတေႃႇၵၼ်တၢင်းတႂ်ႈၼႆႉ ယင်းဢႃႇ မိူင်း ထလေးသၢပ်ႇ လီဢူဝ်ႇၼီးယႃးၼႆႉ မႃးႁိုဝ်ၵေႃႈဢမ်ႇႁူႉ။ လီဢိူၼ်ႇၼႆႉၼႃႇ လီဢိူၼ်ႇၼႆႉ လီဢိူၼ်ႇၼႆႉၵေႃႈ ႁိင်ၵၼ်ၶႃႈဝႃႈ ႁွင်ႉၵိၵ်ႉၵွင်ႉၵၼ်ၼၼ်ႉ ၶႃႈၼႃႇ ပႆႇႁၼ်ၼႃႇ။ ၶိုၼ်ႈမႃးတေႃႇၼႃႇတင်း ၽၢၵ်ႈ 17 ၼႃႇ 17 ၼႃႇ 18 ၵေႃႈ မူႇၶဝ်မႃးမၢင်ႇဢဝ်ၼႃႇ ၵူၼ်းယူႇၼႂ်းၶွၵ်ႈၼၼ်ႉ။ ผู้ขโมยเพลิง ၼႆဝႃႈ ဢဝ်ဝႃႈ ဢူဝ်ႈႁူဝ်း ၺႃးပီႈဢွၼ်ႇၼႆႉ ထႅင်ႈဢဝ်လႃႈ။ ဢူဝ်ႈႁူဝ်း ဝႄႈလႄႈ ဢူဝ်ႈႁူဝ်း ၶႃႈၽၼ်းသုင်ၼႃႇ မၼ်းၼမ်ၵေႃႈလဵၵ်ႉ ဢူၺ်း ဢူဝ်ႈႁူဝ်း ႁၢဝ်ႈၵၼ်ၵႄႈလႃႈဝႃႈ ၺႃးၶဵဝ်ႈပၢတ်ႇၶေႃး ၶႃႈဝႃႈလႄႈ ၵေႃႈလဵၵ်ႉၵႅမ်ႈလဵၵ်ႉလၢႆ ၶိုၼ်ႈၵႂႃႇတၢႆဝၼ်းႁႅဝ်း ယႃႇတႄႉ။ တၢႆသႃႇမႃး မႃးၵႆမႃးႁႅင်ႈဝႆႉ မူႇၸုမ်းသူလႆႈ တၢင်းၼႆႉတႄႉ မီးထႅင်ႈၶႃႈၼႃႇ ၼႂ်းပႃႇၸိူဝ်းၼႆႉ ၼၼ်ႉၼႃႇ ထွမ်ႇသဵင်လႆႈၵေႃႈႁူႉဢႃႈ။ တၢႆ ၼိုင်ႈၵမ်း ၼိုင်ႈၵမ်း ငၢႆႈငၢႆႈ လႆႈၺႃးလႄႈ လႅၼ်ႈထုပ်ႉဢဝ်။ မႃးပိုတ်ႇၵၢင်လႂ်ၶႃႈၼၼ်ႉပီႈ။ ဢၼ်ၼႆႉပဵၼ်ၼႃႈၽႃၶႃႈၼႃႇ မီးႁင်း။ ယိၼ်းသဵင်တိၼ်ၼႃႇ သဵင်တိၼ်မွင်မႃး ပွၵ်ႈပႅၵ်ႈ ပွၵ်ႈပႅၵ်ႈဢႃႈလႄႈ။ တီႈၼၼ်ႈလိူဝ်ထႅင်ႈၶႃႈ ၼၼ်ႉ သွင်သၢမ်တူဝ် ၼႆႉ။ လုၵ်ႈလွၵ်ႇပႃႇလိတႃႉဝႃႈ။ ဢၼ်ၼႆႉပဵၼ်ထႁၢၼ် ပဵၼ်သိုၵ်းႁၢၼ်ၶွင်ၽူႈ ယင်းဢဝ် ၵလိုႁတ်ႉၽူႈၽႃႇၽိူင်းၼႆႉၼႃႇ။ ၺႃးပႃၼႆႉ သွင်ၵမ်းဢဝ်ဢႃႈ။ ၼိူဝ်ပူၼ်ႉထႅင်ႈတူဝ်ၼႆႉ။ မၼ်းမႃးၵိုတ်းလႄႈ။ ထိုင်ၸၢင်ႈဝႃႈ လုၵ်ႈၼွင်ႉၶရိႁတ်ႉ ၽြႃးၽႃႇၽိူင်း ၸႂ်ႉၵႃႇထႃႇၾႆး။ ၶမ်းၽီးမုၼ်းတႃ ထႁၢၼ်ၼၵ်ႉပူတ်ႇၽိူင်းဝႃႈ။ ၼၵ်းၼူင်ႇလီၼႃႇ လၢပ်ႇႁဝ်းၼႃႇ။ ၽွင်းလႆႈၺႃးလႄႈ ၸဵပ်းၸႅင်ႈဢႃႈၼႃႇ ပေႃးလိူတ်ႈၶဝ်ႈၼမ်ၼႃႇ။ ၶႂ်ႈၵိၼ်ၼိူဝ်ႉပႄႉ ယၢႆႉတူဝ်ၼႆၵႂႃႇ။ ဢေႃႈ ၺႃးပီႈပီႈမိင်ႇလႄႈ။ လူဝ်ႇဝိၼ် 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 ဢဝ်ၽၼ်းတူၵ်းယၢပ်ႇၼႃႇ မၼ်းၸင်ႇလႆႈတိူဝ်ႉ။ ၽႄႇလီႇ တွၼ်ႈၽႄႇလီႇလႆႈ ပွၵ်ႈၵဵမ်းၼႆႉ ၽႄႇလီႇယၢပ်ႇလိူဝ် တၵ်ႉသူဝ်းသၢမ်ၶၢင်ႈ ၽႄႇလီႇလႆႈ ဢိတ်းဢိတ်းဢွတ်းဢွတ်းၼေႃႈ။ မႃးပွင်ႇၼႆယဝ်ႉလႃႈ။ ဢူဝ်း ၺႃးပူထႅင်ႈဢႃႈ။ ၵႃႈၵႃႈမႃး ၵႃႈၵႃႈၺႃး ၵႃႈၵႃႈမႃးၺႃးပူ။ ပူလွႆ ပူၼမ်ႉၽိတ်းလူၺ်ႈ။ တႃႇႁိုင်ဢဝ်ႁႄႉ ၽၼ်းၶဝ်ႈလိုၵ်ႉ ၽၼ်းၶဝ်ႈႁႅင်းဢႃႈ။ တိတ်းၽိတ်းဢႃႈ မၼ်းၼၼ်ႉလႄႈ ၸပ်းၼမ်ႉၽိတ်းဢႃႈ။ ဢူဝ်း ဢူဝ်း။ ဢူဝ်းႁူဝ်း ၸတ်းၵၢၼ်ယၢဝ်းထုပ်ႉလႄႈ တၢင်းၼၼ်ႉတႄႉ တၢင်းၼၼ်ႉတႄႉ ၵႂႃႇၵိူတ်ႇမေႃယဝ်ႉ။ ယင်း ယိင်းၵွင်ႈ ယိင်းၵွင်ႈမႃး။ ၶူင်းၵၽၼ်းဝႃႈ ပဵၼ်ဢၼ်ပပ်ႉႁႂ်ႈတူဝ်ႁဝ်းၶႅၼ်ႇၼႃႇ။ ဢူဝ်ႈ ထိုင်ယဝ်ႉဝႃႈ။ ၸပ်းၽိတ်းထႅင်ႈႁႄႉ။ မီးလၢႆတူဝ်မူႇၼႃႇ ၼမ်ယၢင်ႇၼႃႇ။ ယႃႇပၼ်တၼ်းထုပ်ႉ ႁဝ်းလႆႈထုပ်ႉႁႅင်းထူၼ်ႈဢၼ်ၼၼ်ႉ။ ပေႃးၽႂ်ဢမ်ႇၶႂ်ႈၸပ်းၵေႃႈ ၶီႇမႃႉႁႃႉၼႃႇ၊ ၶီႇမႃႉဢမ်ႇၸပ်း၊ ၶီႇမႃႉႁႃႉ ၶီႇဝူဝ်း ၶီႇၵႂၢႆး ဢမ်ႇႁူႉ။ ယႃႇႁေ လႅၼ်ႈၵႂႃႇလႅၼ်ႈမႃး ၵႂႃႇၸပ်းထႅင်ႈႁေ။ ဢၼ်ၼႆႉလႄႈ ၼမ်ႉယွမ်းဝႆးၵႂႃႇၼႃႇ။ ပေႃးတႄႉၵေႃႈ ၶဝ်ၺႃးထႅင်ႈ ဢၼ်ထႅင်ႈယဝ်ႉ ၶႅၼ်းယွမ်းဝႆးထူၼ်ႈၼႃႇ။ ဢူဝ်း ဢူဝ်း။ တႄႉၼႆႉ လူဝ်ႇၵႂႃႇပိုတ်ႇမႅပ်ႉၼႆႉၵွၼ်ႇၼႃႇ လႆႈႁၼ်ႁဝ်းမႃးလႄႈ။ ၵေႃႈၼၼ်ႉ လႆႈမႃးဝႃႈ ၶႂ်ႈယဝ်ႉဝႃႈ ၶိုၼ်ႈဝႃႈဝႃႈ။ ၶိုၼ်ႈၵႂႃႇၼိူဝ်ၼႆႉ လႆႈမႃးၺႃးၼေႇၽေးလီးထႅင်ႈၼႃႇ တီႈၼၼ်ႈၼႃႇ။ ၽႃႇရၵိတ်ႉၼေႇၽေးလီး။ ပႆႇမႃးလႃႇဝႃႈ။ ထၢင်ႇတႄႉ ၼွင်ႉၽႃႇရၵိတ်ႉ ပႆႇလႆႈယဝ်ႉၼႃႇ။ ၶွင်ၶႃႈ ပႆႇလႆႈ လၢတ်ႈတေႃႇၼႆႉ တူၵ်းၵူမ်းၼေႃႈ။ မႃးပိုတ်ႇၽွၼ်းဝႆႉၵွၼ်ႇ ၵႆႉမႃးႁဵတ်းၵၼ်လႄႈ ၽႃႇရၵိတ်ႉၼႆႉဝႃႈၼႃႇ။ ပေႃးႁဝ်း ပေႃးၶႃႈမႃးႁဵတ်းမႂ်ႇ တေလႆႈဝၢပ်ႇမႃးၼႃႇ။ တေလႆႈၶီႇမႃႉမႃးထႅင်ႈ။ မီးပွတ်းတူင်ႇဢေႃႈ တီႈၼႆႈ ပွတ်းယူႇတီႈၼၼ်ႈၼႆႉ တီႈဢၼ်ပဵၼ်ထဵင်ဢွၼ်ႇသွင်ဢၼ်ၼႆႉ ၼႆႉၼႃႇ ပေႃးမၼ်း ပေႃးၶီႇမႃႉတႄႉ မၼ်းၸပ်းလူင်း မၼ်းၸပ်းၽိတ်းလူင်း။ ၶၼၢတ်ႈပေႃးၶီႇမႃႉ မၼ်းယင်းၽၼ်းလီလီဝႆႉ။ ယဝ်ႉတႄႉၵူၼ်းၸိူင်ႉဢႃႈလႃႈ ၸိူင်ႉယင်းႁိုဝ်ၶဝ်ႁဵတ်းယင်းၼၼ်။ တီႈၼႆႈၵေႃႈမီးၽွၼ်းလူင်ၼႃႇ။ ၵႂႃႇၵဵပ်းပႅၼ်ႇတီႈၵွၼ်ႇၼေႃႈ။ တေလႆႈႁၼ်ႁူႁၼ်တႃဢိတ်း ႁႂ်ႈႁၼ်ႁူႁၼ်တႃမေႃႈ။ ဢူဝ်းႁူဝ်း မီးၵုင်ႈသၢမ်တူဝ်လူးဢိူၺ်း။ တူဝ်လဵဝ်ၵေႃႈ ဢမ်ႇၶႂ်ႈတၢႆဢႃႈ သၢမ်တူဝ်မေႃႈ။ တိူဝ်ႉၵေႃႈတိူဝ်ႉ။ တေၸိတ်းတူၺ်းၵၼ်လႄႈဝႃႈ။ ၵုင်ႈထႅင်ႈၼၼ်ႉ ဢေႃႈ လင်ၶဵဝ်ၼၼ်ႉၼႆႉ ၵႂႃႇၵဵပ်းပႅၼ်ႇတီႈၵွၼ်ႇ။ မိူင်းၼႃႈပတူဝိထယႃလႆး ၶိုၼ်းသူၼ်ၽႅၼ်ႇတီႈ လီဢိူဝ်ႈၼႆႉၼေႃႈ။ ႁၼ်ႁူႁၼ်တႃၶိုၼ်ႈမႃးဢိတ်းၼေႃႈ။ ပွတ်းၼႆႉ မႂ်ႇပိုၼ်ၵေႃႈလၢႆၵေႃႈ ၵေႃႈၽႂ်ၶႂ်ႈပိုၼ် ၽႅၼ်ႇတီႈမီးတၢင်းၼႆႉၶႃႈၼၼ်ႉၼႃႇ မီးၸဵတ်းၸဵတ်းၼႆႉလႄႈ။ ဢူဝ်ႇၶေႇ လုၺ်းၸိူင်ႉၼႆၵွၼ်ႇ။ ဢၼ်ၼႆႉၵေႃႈပဵၼ် မီးၶႅတ်ႉ NPC ၶႃႈၼႃႇ။ ၵေႃႈၸိူင်ႉၼႆ။ ဢေႃႈ ၼႆႉ ၶႅတ်ႉ NPC ၼႆႉယဝ်ႉ။ ဢူဝ်းႁူဝ်း ဢူဝ်း ပၵ်းပေႃးလၢႆႈမူတ်းဢႃႈ ၵၢင်မူတ်းယဝ်ႉဢႃႈ။ ၵႂႃႇဢၼ်သွင်ၼႆႉၵွၼ်ႇ ၸမ်။ ၸၢမ်းတူၺ်းပီၵုင်ႈၼႆႉလူးႁဝ်း။ ႁူမ်ႇၶဝ်ႈဢိတ်း။ ၸႅမ်ႈလႄႈ။ သႂ်ႇၼိူဝ်ႉၶၢဝ်ဢႃႈ ၶုမ်ႇဢႃႈ။ ဢူဝ်းႁူဝ်း မီးၼႃႈတၢင်းတူဝ်ၼႆႉ။ လႆႈတႅင်းတွင်ႉၵုင်ႈၼႆႉ။ ဢူဝ်းႁူဝ်း ၸႂ်ၸႂ်လိူတ်ႈတူဝ်ၼႆႉ လႆႈဝႃႈသုမ်းလိူတ်ႈၼမ်ၵႂႃႇႁႃႉ။ မီးတၢင်းတူဝ်ဢႃႈ လႆႈတႃႇတီႈ ဢူဝ်းႁူဝ်း မႃးၼႃႈမူတ်း ၵႃႈတၢင်းၼႃႈမူတ်း ၸၢင်ႈလႄႈ ဢူဝ်းႁူဝ်း သၼၢႆႇပႃႇ။ တူဝ်ၼႆႉ ၶႂ်ႈၶႅၼ်ႇဝႆႉလႃႈ။ ယႃႇယူႇၵႆ ၺႃးသၼၢႆႇပႃႇၼႃႇ။ ဢူဝ်းႁူဝ်း မီးၵုင်ႈ ၵုင်ႈၶႅၼ်ႇလိူဝ်။ ယွၼ်ႉလၢႆတဝ်ႈသွင်ၶၢမ်ႈဢိတ်းလႃႈဝႃႈ။ လၢႆတၢင်ႇမဵဝ်းလူး။ ၼႆႉလႆႈဝဵင်းဢိတ်း ၼႆႉဝဵင်းလႆႈဢိတ်း။ ၶိုၼ်ႈမႃးတူၺ်းၼိုင်ႈၼႆႉ မီးသင် မီးပီမူၼ်း။ ၸႂ်ယဵၼ်လႄႈပီႈ ရုၼ်းၶႃႈပဵၼ် 20,000 ၶႃႈ ဢမ်ႇလႆႈၵဵပ်းၼႄႇ။ ဢဝ်တၢႆလႆႈ သေလၢႆထူၼ်ႈၼၼ်ႉ။ ဢူဝ်း ဢူဝ်း မၼ်းၶႅၼ်ႇ။ တၢႆဢႃႈႁေး ဢူဝ်း ၵုင်ႈၶႅၼ်ႇဢဝ်ဝႃႈ။ ဢူဝ်းႁူဝ်း။ သွင်ႇဢႃႈ လဵၼ်ႈၵွႆးသူလၢတ်ႈပီႈၵုင်ႈဢႃႈ။ ဢူဝ်းႁူဝ်း မၼ်းယိုဝ်းသၼၢႆႇပႃႇဢႃႈ။ ပွႆႇႁဝ်းလႆႈလၢပ်ႇမႃး ၶႅၼ်ႇႁႅင်းႁႅင်းဝႃႈ မႃးသၵ်ႉဝႅၼ်ဝေႇၵုင်ႇၼႆႉ။ ပဵၼ်လႆႈႁူႉလွင်ႈႁူႉတၢင်းႁဝ်း။ တၢႆၶူႈ ႁိင်ႇႁွႆႈ ႁိၼ်ၸရၢတ်ႈ တီႈၽၢၼ်ႇႁိင်ႇႁွႆႈဢႃႈၼႄႇ။ ၼႆႉ NPC ထႅင်ႈၵွင်ႈ။ Hello. ႁႄႇလူဝ်ႇ ဝႃႈ။ Hello. Please. Over here. ယူႇတၢင်းၼႆႈၼႆ ဝၢင်းဝႃႈ။ Hello. It's rather chilly here, isn't it? My mistress sent me off on an errand, but I was accosted by a ruffian. And now I'm in a bind. Could I ask you lend a hand, perhaps? That thug made off with a precious necklace. I need someone to retrieve it. Only, he too is tarnished. If you've any qualms confronting your own, I shall find another. Oh, thank you dearly. What a blessing that we've met like this. The thug should be resting at an abandoned home down the way. Please, I must have the necklace back. ဢိူဝ်ႈ ၵႂႃႇဢဝ်သွႆႈ ၵႂႃႇဢဝ်သၢႆၶေႃးမၼ်း ၼွင်ႉ ၼွင်ႉလၢႆးယၢဝ်းဢႃႈ။ ဢိူဝ်ႈ သၢႆၶေႃးၼွင်ႉယူႇၼႆႈဢႃႈ။ မၢႆၼိုင်ႈ မၢႆၼိုင်ႈ တၢင်းပုၼ်ႉယဝ်ႉ။ ၵႂႃႇဢဝ် ၵႂႃႇၼင်ႈဢဝ်သၢႆၶေႃးၵၼ်။ ၵႂႃႇသိုဝ်ႉသၢႆၶေႃးမႃး ၼွင်ႉလၢႆးယၢဝ်းၵၼ် ယူႇၵထွမ်ႈတူမ်ႈၵုင်ႈၼၼ်ႉလႄႈ။ ၼႆႉ ဢၢႆႈၼႆႉ ဢဝ်သၢႆၶေႃးမႃး။ ဢၢႆႈၼႆႉ ၸူၼ်ဢဝ်ဝၢင်းဝႃႈမႃးလႄႈ ၼွင်ႉၵေႃႉၼၼ်ႉ။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉ ၶလိပ်ႉ 19 ဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ လႆႈမႃးတေႃႇၵၼ်ထႅင်ႈၶလိပ်ႉ 20 ၼေႃႈ၊ ၶလိပ်ႉလဵဝ်မႃးၵေႃႈ ၶလိပ်ႉ 20။ ဢူဝ်ႇၶေႇ မႂ်ႇသုင်ၶႃႈ။